ገበይ ሰኔት ንሕረ መፋሃመት ወዕረ። ባውስ በዲረ። ኣስሙር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስናይ ግን ኣመቱ። ውጅብ ዋጣሚቶ ድቡቕ ሓኳኪቶ። ኣሳክርክር። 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 ኣብ ሕሴን ተአከረ። እሊ ቀድያታ ሸዐብ ዲቡ ዲብ ለንጎገ፣ ከላስ በስ ዕያሉ ትረስዐ። ሐቱ ክምሰለ ይትበሊ። እሊ ሓልዬ እብ ርሑ ኢኮን እግል ተአምሪ፣ አዳም ትሰለጠ ዲቡ። እትሊ ማሱክ ዶል ልከረ ርኤክት እንዶ መጸው፣ ሰሮም ግሜና፣ ሰሮም አትዐሬና፣ ወሰሮም ህዬኒ አትሀዴና እት ልቡሉ ልበ አብደው ምኑ። ናይ እንሰር ላተ ወክሀልናሁ። እንዴ ለእንጎገ ውዕል ዐለ፣ ኖሱ ቤቱ ወዒረ። አነ እሊ ግያሰ ዐዶታት እሉ አቤት ዲብ የርሒ። እለ ቤት ደፍአታ ሓልኪቱ። ሐኮቱ ይሀላ፣ ቲክ ብሊክ በስ ገብእ ዲብነ ሀሌት። ሓልቶዬ፣ አዚ አነ ሐቴ ሰአል ምን ልሰአለኪ፣ ትቀጸቢ ዲብዬ? ኢፋሊ፣ አነ ቀጽብ አመልዬ ኢኮን። ሰአልክ ምራትኪ። ከስምዒኒ ሓልታ። እግል እሊ ሓልዬ አክለ ኢፈትዩ። እሊ የሰአል ጃውርቱ። ሕነ ግድም ወቀት ፍቴነ በዲር ሐልፈት። እብ ዕያልከ ላኪን ደፍአትካ ወሕሽመትካ ቱ። ወሕሽመት ሕድ ሐቆ ህሌት ህዬ፣ አድ ሕድ ትፈተ በህለት ቱ ሕልብዬ። ክፍቲ ናይ ሰብ በዲር፣ ያኒ እንተ ዘመንኩም፣ ከፎ ዐለ ገብእ? በዲር አትቀላማጭ ወመትላጥወት እት ሕድ ይዐላ፣ ይዐላ። ምን ፈቴመ እት ልብከ ትወድዩ፣ ሕብዕ እንደ ትቤ ውልብ ትብሉ፣ ወህቱመ ህዬ ሕውርር ልብላከ ሕልብዬ። ውላድ ረብዐት ሐቆ ገአከ ህዬ፣ ወለተከ ወሬዛ ሀበ። ዋው! ከመ ገመር ለጡራም ዐልኩም በልዬ ሓልተይ። ከአይ ወለት ከፈታይ ዐለክ ለበሀለት ቱ ወለ ሚ ቱ? ፈታይከ ኢኮን ሕልብዬ። ወሬዛካ፣ ደሚንካ፣ ዔቅባይካ፣ መታሊትካ ቱ። ዐድካ ለአሙሩ ወደሙኑ። እስክ ትልህያ ነስአካ ወበልሰካ። ዲብ ምሕል፣ ዲብ ዎሮት ብላይ እንደ ለበስካ እግል ትስከብ ቀድር። ምናተ እብ ሸረፍ ሕድ ልትዐደ አለቡኒ። ወለት እብ ሸረፋ ወሕጻን እብ ሸረፉ ነብር። በስ። ተስምዒኒ ሓልቶ። ሐው ፈታያ ይገብአ ግምል ዐቅብ በህለ። በዓል አማነታቱ በርግብኢ ኩሉ ረእሱ ጎሮባ ቅርብ ኢለብላ። ከምሰሌኩም መትበራሾት ዔብ ቱ ኩሉ ረእሱ ይዐላ። አከይ ውዳይ ሐኮ ወደ ላኪን እብ ቃኑን ናይ ረብዐት ልትጸበጥ። ከፈቲኩም ምን ሸርሑ ዐልኩም? ርሕከ ለትፈትዩ ዲብ አሶምያ ተሐልዩ ወእብ ልብካ ተዐቅቡ። ወሌሎየ ወሌላ ፋርሶም ሰመውካ፣ ሌሎየ ወሌላ ፋርሶም ሰመውካ፣ አና እካ እትብዬ ፋርሶም ሰመውካ፣ እት ምጀልም ልምብዕዬ ፋርሶም ሰመውካ። ሻንን ረቢ ብዲቡ ፋርሶም ሰመውካ፣ እና አስከረ ዲብ ጂቡ ፋርሶም ሰመውካ ትብል ወህቱ ደግድግ። ወሬዛካ ህዬ ለህዴካ በህለት ኢኮን። ደሚንካ ወበዓል ሕሽማትካ ቱ። ሰላም ዓለይኩም። ዓለይኩም ሰላም። መርሓባ፣ መርሓባ፣ ዳፈት። ዳፈት፣ ሰኑ፣ ክፈት ማየ። መርሓባ። ኣልሓምዱሊላህ። በኪታ። ፈለይኩም ዕልቢ። ኣዳም ኩሉ በኪት ማለት። ኣልሓምዱሊላህ፣ ኣልሓምዱሊላህ፣ ሰኒ። ያው፣ ሓዳር ተሓደመት እኳ ኣና፣ ባይ ሃላ። ደሓን በላ፣ ኣብ ሕሴን ኣባዩ ይሃላ። ሱፉር ሃላ። ወላሂ፣ በስ ደሓን ትብዕደት ላታ። ሸሪ ዓላ ግና፣ ላኪን ውላድ ኣቡየ። እትሊ ሱቅ ዲብ ሽርከት ድካን ፋትሓም ዐለው። ወእት ማል በእሰ ወሕድ ቃታል ሐደው። ወለ ቃድየት እለ ህዬ እምበል ኣብ ሕሴን ባልሐ አለቡ። ሐልዬ ስፉር ህለ። ወለ ቃድያትክም በዝሐ ዲብከ አትዐበዩ። ወእንቱም ህዬ እምበል ሐልዬ ኦፎ አዳም ብዕድ ኢተሐዙ። ኣብ ሕሴን ይሃለ ሕልብዬ። ለቃድየት ላኪን ዲብነ አምጽያ። ኖስና እምባልሐ ወሃሽምመ ሀለ ኢኮን፣ ሃሽም። ህቱ ለአትዓርዮም ሕልብዬ። ወላሂ እንትማ አትዓራይ ላቱ ታትዓሩ ላኪን ኦሮቱ ከሴሩ ኢኮን ቦ ኦሮ ከሴሩ ለአርፍዕ ረቢ እለ ላቱ። ቃድየት እለ በስ ቃድየት ኣብ ሕሴን ተ። ዞት ሐልዬ ተዕባ። ሴማ መካስብ ይአለቡ እተ እግልኩም ለተዓረ ልውዕል እለ። መክሰቡ ወዕስመቱ ገቢሉ ትቀደምኪ። ይኸው፣ ይኸው፣ እለ ህገጊት እለ ኩሉ፣ ኩሉ ይገቢእ። ዐመቶ፣ ሳሚዕነ ለክም አም፣ ገቢል ኢልትበላዕ ወኢልትሰቴ። ዞ ሄኒ ኢቀርድዕዎ ወኢማሽሮ ቡኒ። ያኸ እለ ቅድየት ዐመቼ ዳፈት ዲብነ ክራያ። ሰብ አምራም ለህሌነ በስ እንት ተእደየ ክራያ፣ እለ ህጊት ናይ ከረ ነጃት ወዐመቼ ጁከት ኩሉ ኩሉ ኢትስምዖ። ሃሽም ወእሊ ትብለከ ሌት ቅድየት ግትፈንጥር እንድ ትቤ። ያ ፋርሒ ትግባእ፣ ሕነ ምን ምን ንሐምቅ። ቀድያትና ኖስና እምባልሐ። ዳፈት፣ ለቀድየት በስ ዲብነ ምጽባ። አነ ህሌኮ ወሃሽም ሀለ ሕልቢ። በስ። እቶም ደሓንቲ እንቱም ዲቱማ ወልኩም ዲኮ ታመ ውላድኩም እቲ ለዓበ ምስሉ እንገብእ። አሰና ጌሰት ምን ይነ? ለጅግና ኖስ ሐምረጋታ ግተ አምረ። ሐልቶይ፣ አነ ምስል አዳም ዶል እትሃገ፣ ዲብ ምግብ አዳም ግልም ጸንሕ ክሎ ራሲ ይፈቴ። አዳም ይትምነን ሕልቢ። አዳም፣ አዳም ገምል። ሐረ ህዬ፣ ወምን ወሮር ለናቅሰት፣ ወሮር ለዘይት። ሼክ ሱቅ፣ ሼክ ሱቅ። አመቶ፣ አመቶ፣ እለ ቅድየት እለ እግልዬ ዘምምና እብለከ ለኩ፣ እግል መሰርየት ትሳሳዕ እግላ ለኪ፣ ኢትሻቀል እባ። ሐር ሄኒ፣ አንሕነ እብ ናይነ ሸጣረት በስ ኖስነ እግል ንባልሓቱ እብለኪ። ኦቢ ሐዳሬ ሕክመ አበረ ሁቱመ ገንደበ ከለ። ህቱመ ላተም እንዲ ጸንሕ ሰኒ ዐለ። ወእንቱመ ህዬ ረቢ ሰዴክም ሕልብዬ በስ። ለሐውዬ ሕድ እግል ልቃትሎ ወዲብ ሕኩመት እግል ልሻከው ለሐዙ ህለው። ዐይብከ እብራሂም ወልዬ። እለ ቃድየት ኖስከ ባልሐ። ገሌ ባልሓተ አነ ወድ ፍጉራይ አነ ሓጀት ሐቆ ለአምም ለኢገሜ ላሊ ብጣረ ረሜ ግረ ኢለአቀብል ሐቆ ሰሜ አነ ኖሰ አመቶ ግረ እለ ደላለት እንደ እዞምኮ ምና በስ ያኒ ወቀይ ናይ ዕረው እሊታት እቱ እግል እበገሱ። እዘ እንት እለ ምሽክለት እለ እየእመን ወድመን በስ ከብ ምና አማድ ምና እብለኪ። አዴክ ንሕልብ የልሑነ ለዐቢ ሽዉክቱ አብርዶ እግሉ ወብቅሩታይ ክም ፋሆሙ። እቲ ኢኮን ለበሰር እግል በዐል እግል ሽዉክ ቅጠብ እናጽፍ እግሉ። እግል በዐል ደም እብ ደም፣ በዐል ሐሊብ እብ ሐሊብ፣ በዐል ግሩሽ እብ ግሩሽ፣ በዐል ሰኔት እብ ሰኔት፣ እግል ላብብ ልግበእ እግል ቅሹሽ። ወልኪ እግል ኩሉ ብጉስ በስ ዳውደ እግሉ። ዳውደ እግሉ ወስከቡ አማድ በስ ብለኪ ጊሰ በስ እዘንት፣ እዘን ምነ ለቅድየት እለ እግልና። እዴሁ ለላቴት ምህናትና ሰአቶ ብሎምባና ቃሰና። ያ ረቢ ክርዕሊ ሼክ ሱግ፣ ያ ረቢ ሸሩ ክልአና። እሳት እብ እሳት ወደም እብ ደም። እለ ኖሱ ከፈል አተዓሩበ። ነጃት፣ ሚ ቲ ማግኔት ብዲብየ ወለ ሚ ሰሪየ ለፊ? ሐውየ ስዩስ ወወሲም መፈተይ እንተ ምን በዲር። መለሀይ ወመአበይ እግበእ ወመፈተይ ከሰኪኒ። ስምዐኒ ሃሽም፣ እለ ፍልም አው ተዐድያ እግሌ አው ምስልከ እግል ርኤት። ይሓልፈኪ ወየርእኪ ተ። አወል ኖሼ እግል ርአያ ሀለ እግሌ። አነ ሓጀት አዳም ቀደምዬ እግል ልርአያ ይሐዜን። ሃሽም ትገበእ ለኢከ ሐሰብከ ኢትውነናኒ። አዜ አነ ምስልከ ምን ረአ ምነቅስ ምንከ? ነቅስ ምንዬ። ለናውለጅ አው ለአምር ቀደም ኩሉ እግለ ከስሱ ነፈር እግል ልብጸሕ አለቡ። እንቲ ለሐንጌላይኪ ናይ ቤጨት ዐለይከ ሐተ ዶል ለርኤክዩ ሐር እበ ገይሰ ይደሊኒ። አነ እት ኩሉ አወላይ ወባይን ክምሰል ጀህራይ። አወላይ ትበህል ብየ። አይዋ። ሰኒ አወላይ ወአወላይ። በስ። አወላይ ሐኮትቡ። ሐተ ድግም ናይ አወላይ እግል እስእለኩ። በስ። ከፍኪፈ ዲብነ ይመ። ወለ ተለፉን ብለ ልትከረዚ። ዲብ ሐተ ግፍለት ናይ መድረሰት። ለመደረሲን እግለ ደረሳሆም። አይዋ። ጀዋኢዝ ለህይቦ ዐለው። ምን ፈስል ፍላን አወላይ ፍላን፣ ወምን ደረጀት ፍላን አወላይ ፍላን እት ልብሉ ሕልባም አስማይ ናይ ደረሰ ልትላከው ዐለው። ወሮት ትግራይ ለኢለአምር እናስ ምነ ሸዐብ እንደ ቀንጻ ሚ ቤለ መስለኩም? ሚ ቤለ ገብአ ሐልቶ? አነማ ጀዋእዝ እግል ሀበኩም ቱ ቤለዮም ኢልግባእ። ኢኮን። እሎም ውላድ አወላይ እክለ ኢፈድቦ። ለጀዋእዝ ኩሉ ህቶም ነስኡ። ለጀኒት ለብዕድ ጀዋእዝ ኢነስኦ ወለ ሚ ቤላ ከሰአላ። ውላድ ዎሮት እናስ እንደ አምሰለዮም። ለአወላይ እናስ መስለዩ። አይወ፣ እናስ መስለዩ። በስ ይመ፣ እሊ ነፈር እሊ ተርጀመት አወላይ ለኢለምር ዎሮ ጅንክላለ ባጥል ሕላለ ፋልሶ ቱ። አደ ግድም ሕልብዬ እሊ ልጽናሐና፣ ሐተ ጋሪት ህሌት ለእግለ እስእለካ። አቡካ እግለ ተዓርያ ለወጅቡ ቀድየት ህሌት። ወእለ ሼክ ሱግ ናሰ ሀላ። ሼክ ሱግ? አይዋ። ወመንገእት አቡካ ለደብእ እንታቱ። አይዋ። እለ ቀድየት ምን ሼክ ሱግ እንደ ነስአካ፣ ከኖስካ መንገእት አቡካ ትበላ። በስ። በስ። በስ እሊመ ውንንት ይመ፣ ላኪን ደሐን አነ እብ ክሱስ ኮንፍሊክት ሪዞሉሽን ክታብ እንደ ቀርአኮ ለቀድየት ኖሼ እግል ባልሓ ቱ በስ። ግድም ሕልብዬ፣ ወሺን ቅራእ ወሲን። በስ ሕላል አለቃት። ንባልሓ ቱ። ባልሓ ሕልብዬ፣ ባልሓ። አብየ ክሜል ሓይስ ወበዐል ጀላል። አብሽር። ውጁህ ወሰኒ። ረቢ እግሉ ለርኤኒ። አይዋ። ብጥረት እብ ጀላላ። ላስ እብ ዐጀላ። ዐጀብ። እሊ ኩሉ እንደ ሀላ። እሊ ኩሉ እት ሀላ ላኪን ምን ልግባእ፣ ምን ልግባእ፣ ኦ፣ አም ክሜል። አብሽር፣ አብሽር ወድ ፍጉራይ ለስርጉል። ምን ከልቃቶ ዕጉል። ለሐምዴካ ደንጎበ ጀጋለብካ ላኪን አቴከ ዲበ። ላኪን ወጋህታ፣ ኬን በላ። ወጋህታ፣ ወጋህ። ንጥቅት ተሃግግ። እንተ እሊ ኩሉ ዲ እንተ ዐሚ ክሜል። አቢ ሐዳር መልኬካ። እት ዔረ ህቱ። መስኡል ናይ መሕበር ህቱ። ወኪል ናይ ዐድ ህቱ። ውጁህ ናይ ዔረ ህቱ። እንቱም እንደ ህሌኩም ከም ይህሌኩም ገብአኩም። ከም ይህሌኩም ገብአኩም ብጣርኩም ቃትሌኩም። አነ በስ እግል እሸምብረኩም ቱ። እግል እሸምብረኩም ቱ ብሎ። ዲ ምን ሸምብረን ህሌካ በሩሓቸት ህሌኮ። ህሌኩም። ህሌኮ ሰኒ ህሌኮ። ህሌኩም፣ ህሌነ ትብሎ ህሌኩም። ህሌኮ። ህሌኩም ወይ ህሌኩም አብየ ክሜል። አብየ ክሜል የስተህሌቡ። ጋርበ እብ ስርቤቡ። ዕምሩ እንደ ይሰኔቡ። አላህ፣ አላህ። ሓይስ ዐለ ኦሮማይ ሐዳር ቃትለዩ በህዶማይ። አብየ ክሜል እግርማይ እግል ምን ሐደከኒ ዲብ ጽልመት። ልብነ ነድድ ሀለ ክም እሳት ዐልመት ወአብየ ክሜል እብል እግል ነአባርድ ዶ እንዲኮን አንደድኩነ። ሐምበ እብራሂም፣ እብራሂም አነ ህሌኮ ኢሞትኮ። ወእግል ልቅተለነ ለለሐዜ ህዬ አነ ቆርዶ ነቅል እግል ተአምር። እለ ምን ገብእ መንገእትኩም ድቡ አትዓሬ ምራሕ ወብለስ። ርሕቀ ግረግር ኢትብለስ። አዜ አቢ ሐዳር እንደ ይመጽእ ሐተ ቅድየት ህሌት። እለ ቅድየት እለ አነ ወእንቱም ክልኢትና እለ ባልሐነ ምን ገብእ ለአዳም እግል ልእመነና ወእግል ልድመነና ቱ። ግራሁ እለ ንውዴ። ስምዐኒ፣ ከእንዴ ትበከፎ ክነ ኢትብል፣ በዲር ክነ ክትበለና ዐለካ። ዕረገ ምን ገብእ ህዬ ናትዓሬ። ሕክም ነአምሮ ፈትሕ፣ መሕበር ነአምሮ መቅርሕ። ከላስ፣ እግል ዕረ ብጉስ ህሌከ ምን ገብእ፣ አናመ ተአሰርከ ህሌኩ። አቢ ሐዳር ሰኔት ኖሱ ኢለአምር። ላሊ ወአምዕል ከድም። ወናዩተ ኢነስእ። አዜ ሕነ ለጋሪት እምባልሕ። ወአዳም ፍንጌነ ኢነአቴ። ወናይናተ ነስእ። ኖሱ እሎም ለእግሎም ናትዓሬ። ተመን አድፈዕናሆም ምን ገብእ ለቀድየቶም ዐውል ለህዩበ። ዕረ እብ ግሩሽ ኢትገብእ ክል ረእሱ። ሕነ ምን አበን ጀደን እግል ሰኔት እንሸቄ። ወማህየትና ህዬ ፋል ሰኒ ቱ። ግሩሽ እምቢ ምን ገብእ መጅተማዕ ቃባና ወነባሪና ነሐምርግ ህሌነ። አነ ርኤካ እሊ ዕረ ማይ ዕረ ትብሉ እሊታት ምን ርኤኮ ዲቡ እበ ተረክቡ። ግሩሽ ኢቲበል። ግሩሽ ኢቲበል ምን ፈድለክ። ግሩሽ ሐቆ እምቤ ንትቀበብ ወንትሐምረግ እግል ተአምር። ነባሪነ እንዴ ኢንጀግልብ፣ ሼኮ ሱግ ወክሜል ለከስቦ እበ ገበይ ወመናግእ ኖሼ እግል በስ እግል እፋትሖትም እንተ በስ ትበል እግል እዘም። ላ ሐውለ ወላ ቅወተ። ያ አኺ ለግሩሽ መ ነዋክ ምነ ቤከ እንተ፣ ሀ? ኸላስ በቀ ደሐን፣ ደሐን ስምዐኒ። ላኪን አንተቢህ፣ እት ምሽክለት ገይ ትክሬና፣ ሀ? እት ምሽክለት ገይ ትክሬና፣ እብ ቅሩብ ሀይከ ሕብዕ እንደ ትቤ፣ ገልቅፍ። ገልቅፍ። አይዋ። አብሽር ወድ ምስማር ምድር፣ ወላ ይሁን። በልቀት ሰጥር፣ እንደ ናጥረ ሐንገል ፈናጥር፣ አጀብ። ክም ወነን እተቅባሎም ባጥር። በስ። አብሽር፣ አብሽር፣ አብሽር። ወላ ሐልተይ ተአምኒኒ፣ እለ ቦኘ እንደ አዳልያ፣ ያ ረብ ነፈር እሉ እፈተ በስ ጅማዕ እተ እንደ እብል፣ ዋድየት አነ አዘ አና፣ እብለ ጥዕም ለቦኘ፣ ወእንቲ ህዬ እበ አድጋማትክ ለጥዑም፣ የላ ብስምለ በልለ። ማሻአላ ዐለይከ አልቁሉብ መዐ በዐድ። አናማ እለ ጀበነትክ እንደ ሸናኮ ማጸት ህሌኮ። አዘ ሰድ እንደ አስተራሕኮ፣ እለ ጀበነትክ እግል እስተያት። እንደ ሐሊብ ስተየ፣ ሐሊብ ስተየ። ብስምላህ። እለ ጀበነትኪ በስ ተመር ትመስል እሊ። ተመር፣ ተመር ምን ልብሎኪ። ረቢ ልሕፈዘኪ ሰልማየ። ብስምላ በልየ። መርሐባ። ምን እለ ዐጅወ ጽብጥ አብሊ። ሰኒ። ተለፎንዬ ትለተስል። እንጫይ መረቅ አላ። ምን ህተ ድግነ ትትሓ። መርሐባ፣ መርሐባ ነጁ። መርሐባ ሰሉማ ጻዕዳ፣ እብ ህጅከ ወመሕበራ ለተዐሸወ ሐቢበቲ። ከፎ አስመንኪ እየ? አልሐምዱሊላ፣ አልሐምዱሊላ ነጅሕቼ፣ ከፎ ህሌኪ እንቲ? አልሐምዱሊላ። ስምዒኒ ሰልማየ፣ ዮም ህጅኪ ተዐሸምኮ ከህሌኮ፣ አዘ ዜታይ መጸኪ ህሌኮ ቤት። እብ ኬር ልትዐሸሙኪ እንሻለ፣ በስ መዓለይ ሳምሒኒ፣ አነ ግንዳዕ ሳፈርኮ ነጃት ሕቼ። እንቲ ቤት ክለ ልትሐሲ፣ ረቢ ትፈሪ። ግንዳዕ፣ ሰልማ እባ ንትሃጌ። አዘ ዜታይ መንሱራ ወለትኪ ራክበት ዐልኮ ማሚ። እምዬ ምስል አቦቼ ትሜት ዳግማይ ልያ ዲብ ቤትና ቴለተኒ። ሚ ትገብእ ህሌኪ? አሃ፣ መንሱራቲ ላቱ ነጃት ሕቼ ትብለኪ ተ፣ አዘ ዜታይ እግላ እንተ ሳረሕኮ ብለኪ ህሌኮ፣ እተ ግራህ በስ ሳፈርኮ። ያ ረቢ ነጂህና ወምን ነሳይብ ዐፌና። አክል እለ ደፊን። ያረ ትገብእ ሳፈርኪ ሰሎማ። አለ ነጃት፣ እለ ዐረብየት ለእባ ሳፈርኮ ምን ትርኢ፣ ጥያረት ኖስ ምን በአ ዲብ ገጻ ብለኪ ህሌኮ፣ ዲብ 10 ደጊገት ግንዳዕ አብጽሐተና። ደሐን፣ ደሐን፣ ደሐን። እለ ዐረብየት እለ በስ ረቢ ለሀበናተ። ከላስ ባይ ሐቢበቲ፣ ባይ። አሚን፣ አሚን። የላ ደሐን ወዐሊ። ሰምበ ደሐን በሊ። ተሐሰት ወትቃሻሽ ሰለጥኪ። አነ ሐቆ ዘለ ጀበነትኪ ወሻሂኪ በዐል ልግአክ እንገብእ፣ ኩሉ ረሲስ። ኢኮ፣ ኢኮ ሐልተይ ኢትቤለ ቡን በሌኪ ትሰተ፣ ደም ትበአልስ በሊ። አነ ዲብ ሚ እቤለ ምስለኪ ሐልቶ። ታሚ ሰበብ ቴልኪ? ዲብ እለ ህጅክና ክትትሓበር ይሐዜክዋ። አነ ለነፈር ርኤኪ፣ ዲብለ ገብአት ሓጀት ኖሽ እብ በርናምጅ ሐቆ ይትላኬኩ፣ ለነፈር በስ በይኝ እግል እብ ሐቱ እፈቴ። እበ እቤላተ እለ ቀይቅም እላ፣ እትለ ህጅክና በስ ክትትሓበር ይሐዜ። ሱብሓነላህ። እሊ ውኑን ትሰልማ ወለቼ። ሐረ ህይ ምን መጸናማ ወአግመለተና ወለቼ ነጃት። ሐረ ሕትኪ ተማም እግልሚ ትወኒና። ሕቼ ደማኪ ተሕቼ ተ ላኪን በስ አነ ኢኮን ለወነንኩሃ። ለልብዬ ርኤኪ ኖስ በስ ወነያ። ያ ረቢ ኖስ ከሌከ። ምን ልብ ወንን ወእያድ ተንን ምነ አድሕነነ ሞላየ ሰኒ ኖስ ከሌከ። ስምዐኒ ዐሚ ክቢር፣ አነ ለጀማዐት ረከብክዎም ወታየንክዎም። አዜ ለኦሮ አወል ወሳይቅ ታምም ከፎ ክምሰል አሽተረከው ወከፎ ክምሰል ምስል ሽቅል አንበተው ውራጉ ሳብት እብ ደማነት ጻብጥ ዐለ። ለካልኣይ ላኪን አነ እብ ደማነት ወአማነቱ ለአሻቀ ምስሉ ዐልኮ ተአክር ከይኒኒ ልብል ሀለ። አይወ። አዜ እሎም ከፎ ንሕከሞም መስለክ? ወላሂ ርኤከ ሼክ ሱቅ አነ ብእንክርዬ አወል ሕነ አዋሎም ንስማዕ፣ ወሐሬ ለማል ከ እንከፍሎም ቱ። እግል ሚ መስለከ፣ ለኦሮ ማል መጽአ ምን ገብእ፣ ለኦሮ አምናር ካድም ገብእ። ላይ ተሐይስ? ዐጃይብ! ብርጨቅ ትገብእ። እነ ዲብ ካፍለይቱ እምበር እንትምቲ። አነ ስምዐኒ፣ አነ ለሐዳር ሐክም በዐል ዕርፊ እቡ እግል ምጽአቱ። ላኪን ለሕኩም አናመ እምሩ፣ መክሰብ ምን የርከብኮ ምን ሐደግኩኒ ኢኮን። እምሩ፣ ሰኒ እምሩ። ኬም በለ ዐሚ ክሜል እለ ዕርፊ ዕርፊ ኢለአመጽእኒ። ተልተለት ሌጠ ገብአ እግሉ አዳም። እብ ናይነ ስያሰት እግል ንሕከም ሀላ እግል ሸጣረት። ስብሓን አላህ ቃድር። ከስምዐኒ፣ ከፎ ንሕከም ትብለና ሌከ? አይዋ። ጽንሐኒ በቃ፣ ከፎ ንሕከም መስለከ? አወል፣ እግለ ነፈር ለውራቅ ወወሳይቅ ወክቱብ ለአለቡ። እግል እሊ መስኢት እንደ ሀብናሁ፣ እብ ሽርከትነ ጦርከ ህሌና እንብሎ። በስ። ወዲብ ደንጎበ ላኪን ለአማን አማን ሰበት ገብአት። ወሕናመ ሄኒ ምን መሻክል እግል ንፍገር ወመሻክል እግል ኢልሳድፈና፣ ለሕክም እግለ በዐል ለውራቅ ቱ ለልትሐከም። ላ፣ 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 ክል ርእሱ ኢትገብእኒ። ኢትገብእኒ ክል ርእሱ። አድሚ ለመዛካ። ብዕድ ሕሳብ ንሕሰብ በስ። የለ ጀላል ከሕክም ሸርተክ በርተክ። ሰላም ወዐለይኩም ቃዲ ክሚል ወዳኛ እብራሂም ፍጉራይ። አላሁ አክበር። አዑዙ ቢላሂ ሚነል ኸብሲ ወልኸባኢስ። እንተ ሕሳን ክም ጅንጃይ መረቅ በያ ከም ፈንካሕከ ዲብና ያኸ ዲብ ጢሾይ ጢሾከ ተዐገል። አወል ለማጽከ ህላ ሸይጣን ኢኮኒኒ። ሃሽም ወድ ሐዳር ለበዐል ዳር ትማጽከ ለህላ። ወሐርቴኒ ርኤከ እተ መረቅ እግል ተርቀሽ ማጽከ ህሌኮ። ለመረቅ ላኪን ኢለነደኒኒ እንደ ላዱ ኢኮ ፈግር። እዘ ለቃድየት ለበት ሐሸካሽ ከዐልኩም እለ ግን ሕከም ማጽአም ህሌን። ወላሂ ሰኒ ሌከ ወሐከምከ። ላኪን እንተ ጅኔታይ ንኡሽ እንተ ያኸ መሌታይ ከዕቤ ሸፍግ ሌከ ሃሽም። ንኡሽ ያን። ከጣይብ ሐቆ ንኡሽ ህሌኮ። ሀለሎ አዳሉ እግልዬ ወተ ሀለሎ እንደ ዲቡ እንደ ወዴኩም። እሱ ለለላሌ ንትረ ወንታሌ መሳክብነ ማሌ። እለ ሃሽም ሰኒ ኬሩ ለሀበኒ ለሐረብ ወለዒረኒ ይበሉ። ዋነ እተ ሀለሎ እንደ ገእኮ። ግል ይበል። አለ ታርፈት አለ። አለ ታርፈት አለ። ሃሽም፣ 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 ምን ፈድለክ። ማውዱዕ ምህም ቱ። ሐሬታን ለማውዱዕና ክምሰል አትማምና ወተህለለን አተልሄካ ወዲባ ፎቃይና ንክለል ብካ ሐሬታን ንርእዮ። ጠናጥ ምናካ፣ ጠናጥ። ሃሽም ብፍረ መሬት ኣይካዕቤ። ሕነ ጎማ ጻብጣም ሌና። ወርከ ምን ኢና? ወለ ጋሪት ህዬ እግልካ ትኸሰስ ይኮን። እና ትኸሰስ። ተማም። ቤት ፍርድ ዲባ ካን ገህወት። ተማም፣ ተማም። በስ ሳምዓምኩም ምን ኢና። እዚ ለፈናን ወቤለ መስለኩም። ዮም ሕረሶ ፍጅር እግል ትብተኮ ወዮም ድረሶ ራታት እግል ትብለሶ ቤለ። እንቱም ላኪን ተሐርሶ ኢሌኩም ወራታት በልሶ ኢሌኩም። በስ ተማስ ዲቡ እግል ትተርቀሾ እግል ተሓጥመ ሌኩም ለኩም ለነ። መዓ ሰላመ። እግል ልግባእቱ ሕክማ እግል ረቢ ሓዳር። ኬን በሉ፣ ኬን በሉ። ዓም ክሜ፣ ኣይዋ። እሊ እምበል ሀልወሰት ሐበት ኢለ። ኣይዋ። አዘ እብለካ ህሌኮ። ግረ ኦቤ ሐዳር። ያኒ ላዝም ሔክማይ ወሐዳርነ እንተ ግትግባእ ለግል። ኣይዋ። ወምን አዘ አንብት፣ ምን አዘ አንብት እብለካ ህሌኮ። ኣይዋ። ወትለ ቀድየት እለ ተዓዋትከ ምን ገብእ፣ አነ ልንጉይካ ወእንተ ሐዳርነ። በስ። ከላስ። አማንካት። ሰኒ ለከ ሐዳር ነው የመጽአካ። በስ እጊት ኮሮጅ ኮሮጅ ገነ በላላለ። ኣይዋ። ኣይዋ። ላዝም። ኣይዋ። አብሽር። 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 ወላ ይህመክ። እንታይ መርሐባ። ፓስታ ገለ ኣምጽእልካ። ሰኒ፣ ሰኒ። ሰልማ ወለት፣ ሼደሊኪ ብኣህዊ ትፈትሕ፣ ወህጅኪ ኣስራር ተአበርድ። እንቲ ህዬ ዕዛል ምን ጸሓይ፣ ወሸፈት ምን ብርድ፣ ወጀላል ግል አርድ፣ ፈታይኪ ቀርድ፣ ወአባይኪ ነድድ። ረቢ ሀቤኒ ዮም ህዬ ተሐሌኮ ወሰኔኮ። ዓቢ ብዕደት ተስታህሊ። ስምዒና እዜ። ሰኔት ምኔታ ረቢ ሰኒ መነያ፣ ሰኔት ምኔታ ረቢ ሰኒ መነያ፣ ሐሬት ወከሬት ከም ምራዳ ሀበያ፣ ኩሑል ዕንታታ ኣምበል ሜለል ካሕለያ፣ ሰኒ ገልቡባ ሓስድ እግል ይርአያ፣ ሰኒ ገልቡባ ሓስድ እግል ይርአያ፣ ሀወል በሊ ገንድሊ የሀውሾ ከን ሰዋሕል። ሐሪም ገሮባ ህተትገርም ምሉለት፣ ሐሪር ገሮባ ህተትገርም ምሉለት፣ ባረሃኛባ ለልባብ ጌሰ ክም ሰሐቀት፣ ረይም ሸሊላ ሀወል ወዲ ክም ሐቀት። ሰለል በሊ ገንድሊ የሀውሾ ከን ሰዋሕል። ሰኒ ውያ ተባልት። ኣልሐምዱሊላህ ሰኔት ክልኤነ ሓልካ ኣደንገጽኪኒ ልቤ እግሉ ጢባይ ወዴክምኘ። ለሐላይ ህየኒ እግል ሐቼ ትምኔት ምን ተእዝሙ ምን በስ ውሔሳ። ኣናመ ትምኔት እንሰር ህሌት ምን ቤለውን መጸኮ ሕልብየ። እንሻላ ኸይር። ኣብ ስተል ሐዚ ህለይኮ። ምን አተሰልኮ ዲቡ ረፍዕየ አባ። ወአነ እግል ኣብ ስተል ድሩሪ ሐዚ ህለይኮ በስ። ካብ ስተል ተሐዚ ምን ተሃሊ ምስክ ቤት ምጽዩ። አነ በኑ እግል እርከቦ ሐዚ ህለይኮ። ሜ? እግል ኣብ ስተል በኑ እግል እርከቦ ሐዚ ህለይኮ እብለክ ህለይኮ። እግል ወልየ አጀፈረዩ ወቀበዩ። በዓል ገጽ ወሓክም ናይ እሊ ምድር ኣብ ሕሴን ቱ። እዘ ኣብ ስተል ሰይፍ ጠሩ እግል ልውረስ ለሐዘ። ሐጂ ጁከት፣ አቡየ ክሜል ምን ወርስ፣ እናስ ታምም ወዓምም ትግተ አሚራ ልብኪ፣ ወልኪ ሄ በዓል ሚት ከዲብ ውርስ እልታ ተአትየ ብራሐ ልዕበ እግሉ። ጁከት፣ በዓል ለጋእክ ምን ገብእ፣ አነ ህያኪ ለትሐዜኒን እግል ተአምር፣ ኣብ ስተል ሄይ ለህ ምን ኬንኪቱ። ሐር ሄ ልወልኪ፣ ደረጃት እት ማሕበር ተጠርቁ ባጽሕ ይህላ። ዐደድ እሊ ትደፋርሱ እቡ። እላቱ፣ እግል ወልየ ትትዋናናሁ ሌክን ሙሽ? ወልኪ ምን እንወንኑ፣ ምኑ እንወነነ እግል ተአምሪ፣ ረአስነ ተዱር ይብና። ሐልቶ፣ ሕና ህጅክ በይን ጻብጣም ዐልና፣ ለህጅክነ እግሉ ፈንጠርክም ኢና፣ በርካታ ለሓለት እላ። ዱበር አያ፣ እግል የማ ትወናነ ሌክን ሙሽ? ደሐንቱ፣ እትረአስክን ህሌኮ፣ እትረአስክን ህሌኮ። ወሕና ዐድ ሐዳር፣ ሕና እግል ተአምረ ዐድ ሐዳር። ቀደምት ማደም። አዜ ወልክ ግን ለሐጋዝ፣ ያ ለጢፍ። አዘ ስምዐና ያ ዓም ክሜል። እሊ ቅደይ ኩሉ ለጻብጦ ለህሌኮ እብ ተረት ተረት እግል ንእተ ዲቡ ቱ። ለከርበ ነአክርቦ ወለሰነ ነአሰንዮ። ቀደም ወቤ ሐዳር አዘ ግን በስ ግን አንብቶ ሀለ። አዮ። መለይ፣ መለይ ሼኽ ሱቅ። ሐዳር ተስላለ። ንትከበቱ ምን ዘምኑ። ኢትትከበት፣ ኢትትከበት። ጽናሕ ዘምን። ኢትአብድያ ወይ ትትከበቶ። ትከልስ እግልከ፣ ትከልስ እግልከ። በስ ከምሰል ተሐይስ? አይወ፣ ከምሰል ተሐይስ። ላ፣ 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 ምን ዓለም በይካ፣ እግል ኸይርናማ ገብእ በስ አነ ትከበቱ። ላ፣ ላ፣ አላሁ አክበር። ሄሎ፣ ሄሎ፣ ሐዳር፣ ሐዳር፣ ከፎ ህሌኩም? መርሐባ፣ መርሐባ ክሜል። መርሐባ ቢበ፣ መርሐባ፣ ከፎ ህሌከ? አዳም በኪት ሀለ ማሚ? አልሐምዱሊላህ፣ አልሐምዱሊላህ፣ ሰኔት ከሬና። በስ እምበል ተፈላልከ አዳም ኩሉ በኪት ቱ። ወእንተ በንክርከ ለምድር ዲብ ጋሽ ህሌከ። ሰቡ ከፎ ሀላ፣ ደሐን ቱ ማሚ? ማሻአላ፣ ማሻአላ፣ ሸር አለቡ ይበ፣ ሸር አለቡ። ስምዐኒ ክሜል፣ ውላድ አቡሃ እግል ዳፈት ቃድየት ህሌት እሎም። እንተ እንደ ረከብካሆም አትሃድኦም። አነ ከምሰል መጽአኮ ምስል እንደ ገብአነ ያዕኒ እግል ነትዓርዮም ቱ እንሻአላ። ዕለት ማሕዳር፣ ዕለት ማሕበር። እሊ መጃል እሊ ትፍትሖ እግሉ ታም። ሀሎ፣ ሀሎ፣ አቢ አሕዳር ከፎ ህሌኩም መብሱጢን? ማሻአላ ተባረከላ፣ ግሩም ህሌነ፣ በስ ግሩም ህሌነ፣ ሕነ ላቱ በስ መደር ራኩም ያከ ኖስ ጫምባትነ ጫምባ። አየ ወለ ጀማዓት ለሆም ይሄን መል በስ ለዐላ እግሎም አቢ አሕዳር ተዓረው ወዐድ ሕሳማው፣ ማሻአላ። አቢ ክሜል ዳሊ ሰበት ይዐላቱ፣ ዳሊ ይዐላ። ማሻአላ፣ ማሻአላ ወተባረከላ፣ ሐቆ ተዓረው በስ ሰኒ ወደው። አዳም ኖሱ ምን ልትዓረ ለልሔሰት ተማሚ፣ አልሄቶ ኩሉ ክምሰላ ወገብአ። እለ ምን ገብእ በስ አዘምነ ምነ ከመ ዎሮከ የም ሽቅሉ ልግበእ በስ። እዞም እኖም ስገበው ድመኖ በስ ተዓረው፣ ተዓረው ሌጠ። አሰላመ፣ ደሐን ዋዕለ፣ ደሐን ዋዕለ። እሊቱ በሰር። መገናከ ዓም ክሜል እንተ ሄኒ ለሶት ናይ አቢ አሕዳር ሰምዐከ ምን ገብእ ለእሙርከ ኩሉ ልጀማጥ ገብአ። ሀይና ዜመ ለቅድየት ጀማዓት እንደ ይሸቱፈ ምንና ዐረብ ተ ጀማዓት። ላኢላሀ ኢላ። ስምዓኒ ወልየ ንሱር። ክሜል ሰማጥ ወእብራሂም ጭርሙጥ ከፎ አካነትከ ነስኦ። አቡከ ሐቆ ይሀለ ሕልብዬ፣ ሐዳር ዐድ እንታቱ። እወ ሃሽም ሐወይ፣ ሐልኪ አባናቱ። እንተ ዳርስ እንተ ይኮኒ፣ ቀዋኒን እንደ ቀረእከ፣ አይወ። ወጅህ ወሕከም በስ። ሰኒ ትበያ። አነ ሃሽም፣ እኪት ለሐዘ ገራድም፣ ወግለ ሰኔት ፈቴ ለተአዝም፣ ቃኑን ዐለም ለእምር ወቃኑን ዕረ ወመክሰብ። ላኪን ይማ፣ እለ ቅድረት ሃሽም ወልኪ ትትረከብ። እንደ ረባ ቤን፣ እንደ ረባ እንተ ሐዳር ሌጠ እንተ ሕልብ። እንተ ዕምደት እንተ ለገባይል ለሐክም፣ ወእንተ ሹም እንተ ለጋራት የምም፣ አብሽር። ወእንተ ናዝር እንተ ልጉል ኩሉ ከምክም ሕልብ። አብሽር፣ አብሽር፣ አብሽር። ወላሂ ዝተሰማው ነፈር ክለስ እኛ ከብደት ዲብ የመን ይኮኒ። ለሐርኪ ልጠባ ወለት እስማን። በዴር ስሜተ ፋግረት ብኤማን። አብሽር። ዐጀብ። ወልየ ሃሽም። በለዩ። በፈርሐት እዛና ዋይ። ይዋ። አባይካ፣ አባይካ ዋይ። ስተር። ተስቃ ተህርብ ህሌከ። ሆ ክና ዲብ ትርኤኒ ገበይ ዋላትከ ምን። ያ ለጢፍ። ዳፈት እንቲ፣ አነ ትቀዌከ ኩሉ ርእሲ አመርኮ። ጃላ ጀላልከ። ያም ህዬ ክሜል ዳፈት ቀዌከ። እለ አከይድስ ተከ። አከይድስ ኢኮኒ፣ አከይድስ ኢኮኒ። አነ ርኤክ በስ መርዔተቲት ንኢሸቶቲት፣ ሽምብሬበቲት፣ ቀሔተቲት፣ ሰረቀሌቀቲት እንደ ገገት ርኤኪኒ። መንኮር ሐበሪት ከልብ ዳነ ወለቱ የክሜል። ዳፈት ልባ ጀላላ፣ በጥረተ ዐርኮከባይ፣ ወሕቤራያ ስካይ። አየ እንደ ሀብካሃት ዲብ ወሌተት ቃሕ ዲበት ዋስፈኒ። እንታት፣ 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 ላ፣ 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 አነ ስምዒኒ፣ ምትሐዚ ምኝ ሌክ፣ ምትሐዚ። ኤረ ተሐዚ ሌክ፣ አነ ስሊኒ። ሐውየ ግልሚ ሕዳ ቃተልኩሞም። እላ ካነት ዲባ ምስል ዎሮቶም እንደ ደለልኩም እንትም ረኤኩም ሐተ ኬር ለብኩም። ምስል ዎሮቶም እንደ ደለልኩም ገዴኩም። አደ ህዬ እብ ቃኑን ግልጥ መጣኩም እብ ቃኑን። ያ ለጢፍ፣ ያ ቃመት ብትኩም። ሸይጣን ዐውዝ ዳፈት፣ ሸይጣን ዐውዝ። ሕነ ዓሪናሆም። ሐነ ግራነ በሰው ገቢ። እንትም ሐወንኩም፣ ሐወንኩም፣ ሐዋንያም እንትም። ሐዳር እንደ ወነንኩም፣ ከሐውየ ሽሙይ ሕደት በስኩሞ። አደ ህዬ አርዲ ሐድገኩም ወእሰማ። እብ ሕክም ግለት ቃርሐኩም ትቅሳመት ብትኩም ምን እገርየ ይተርፍ አደ። እንተ ሲት፣ አነ ህሌኮ ዲብኪ፣ ሸርከ ልክለኒ። እንተ ሰባቢት ምስል ቸለከ፣ ሰባቢት እንተ። አይዋ። አለቱ የሰበብ ልልደመካ። ሰባቢት ልብለኒ ከማን። ዐጃይብ። ምን ኮር ተአለ። አብ ሕሴን፣ እሊ ዋልና ልምቡሉ ሼኮሱ ወመልሀይኩም ክሜል፣ አካንኩም እግል ልውረሶ አከይድስ ለሐስቦ ዐለው። ዐጃይብ። ውግል ሃሽም ዋልና በዓል ኢሴማ ወደው ወቀበው። እሎም ግረ አላ ኩሉ ረእሱ ጸርኩም ኢኮን። በስ ጃላ ጀላልከ ሞላየ ሰኒ ሰኔትም ሕሴን። ምን ወርሱና ያዕኒ ዌርሰትነ ወርሰውነ። አነ ኖሱ ያዕኒ ሰናይ ለትዓርፈኒ ረከብኮ ሕሉል ህሌኮ ወእግል ዓርፍ ሐዘ ህሌኮ ኖስ ምን እሊ መሻክል። ሰሚነ ህሌክም ሕሴን። ሐር ሄል ሃሽም ወልና ኖሱ ፈደበ ምን ገብእ ኩሉ ረእሱ ያዕኒ ቀበቦ አለቡ። ህቱ በስ ልፈድብ። ይባ፣ ይባ። እሎም ባልሖት ናይ መሻክል ኢቀድሮኒ። ቤላቶም። ቤላት። አነት ቃኑን እንደ ነስአኮ፣ እግል እሽከዮም ቲ ቂቅ ግለብሎም። ያ፣ ቂቅ ከፎ ሱብሓነላ ቃድር። ቂቅ ለአበላ ቂቅ ልትበህል። እሊ ያዕኒ ቃኑን ሀለቱ ለርሰማነ ሌከ ወልየ። እም ሕሴን ወሃሽም ዋልና። እንቱም በስ ያዕኒ ሰብር ድቀቦ። ሰብር ድቀቦ ያ ጀማዐት አልኬር። ወልባልሖት ለቀዳይ ወሊታት ሄን የቱ ህሌትኩም ምን ገብእ፣ ሕነ ያዕኒ መንጠቀት ካምለት ለእንሰልመኩም። እንቱም ፈድቦ ወባልሑ በስ ሐርቱኒ። አቢ ሐዳር፣ ሰናይ ደሓን መጻእኩም። ሰናይ ደሓን ጸናሕከ። ሕነ ምሽክለት ተኩርያም ሀሌነ አቢ ሐዳር። ሕና አብ አሕዳር እግልኩም ወእግል ሃሽም እንደ ዋናና፣ ያዕኒ ኢቅድረትና ዲበ ተራቅና። አዘ ለጀማዐት እግሎም ግና ተዓረ ነሐዜ ዐልና፣ መሻክል ወደው፣ ዐቴት ፈቀቂ ወደው ወለ አዳሞም እናት ለሐዜ። እሊ ሱግ እትከ ወሰር እናት ለሐዜ። አዘ ደሐነት ነሐዜ ማጻመ ሌና። ምን ውደ መስሎ? ትረብሕ ዛያዳ። እንሻአላህ ረብል ዓለሚን ወስላ። ሴቡይ ቀደም ሰንጋክ። አሼ ከሱግ፣ እንቱም ምድር ስጠሮ ወክምሰል አርጸት ዲሓንድር ቦበት ምስለ ነበሮ አምር ለይከ ኮንፍሊክት ሪዞሉሽን ሽቁል ሐዘ ሳክት አራባ ዲኮኒኒ ሃይመ። አቤ። ሰማዕካው? ኮንፍሊክት ሪዞሉሽን ልብለካ። አቤ። እለ ኮንፍሊክት ሪዞሉሽን እቡ ለመሰለት አያ ባጽሐት ህሌት ወሙ ወዴኩም ገለ እንደስሉና። ላ፣ ዋናውና ላኪን ለናይነ ዲ ፕሮሰስ አለላ። ሪዞሉሽን። ፕሮሰስ ናይ ከረሎም ቶም ኦቢያሕዳር። ግራኩም እሊ ዳጋ ብለኩም። ምን አንሱ ወተብዐቱ ዐብሂ ወንኡሹ፣ በስ ኩሉ ኩሉ ነፈዕ አለቡ። አዘ ንሕና እተልገ ከሬነ ብእደኖስና። አዘ ለጀማዐት ሕነ ወዴና። ለነፈር ለኦሮ ወሳይቅ አላግሉ። ወመካተበት ዋዲቱ። ውራቁ ጻበጥ። ወለ ኦሮ ሐበት ለቡ አማነት ሌጣ ገይስ አልኮ ልብል አለ። ሕነ ግለ በዐለ ውራቅ አሉ ሐከምና። ለሄኒ ሰእየት ዋዲ አለ መስለኒ እግል ንሕከም እግሉ እናህ ቆይ ራክባ። እትለ ዘበት ለቀሪሙ ትትሃደፈ አቴት ፈቀቂ ዋይዳ አምሀሎ። አዘ ምንኮር ወረበ አቢያ ተኩሪ አምሀሌነ። ያ ረብ በስ አግር እምበሎ። ከስምዓኒ። አዘ አወል እንተ በስ ያዕኒ ሐተ እለ ትወደእ ለቡ። ለመሻክል ቱ ሐስለት ከብድ እምከ ያዕኒ አቅበሎት ምተአውደ እዚ። ሰብር ድቃብ ሰብር። ሰምዐነ ሌከ ወግረ እለ ህዬ ቃድየት እለ ይተአምር ኩሉ ረእሱ ያዕኒ ዲበ እዴከ ይተአቴ። ሕነ ያዕኒ እሊ ባልሖት ናይለ ቅደይ ሐተ ይእንጃቅፍ ምኑ። መክሰብነ ደሐን ገቢልና ተ በስ። ሰምዐነ ህሌከ? አዳም ክም ለአገምለነ እንወድዩ ወነአገምሉ፣ ይእንወንኑ ወኢወነነ። መክሰብነ እሊ ቱ ሕነ። ሰኒ ጋእከ ሃሽም እሉ ትትዋነን ዐልከ። ሕክም ህዬ ለልሐክሙ ቱ ለአምሩ። አይወ። እንታ ምነ ደላለትካ ወኬን ሚ ተአምር? መለይ፣ አወል እንተ ተሓገሊነ ሐተ ዶለት። ግኖሽ ተልገ ክሩዌ ለኮ ለህገ ጊትኩ ወዐለ እቡ። እለ ሰፈም ገበ ዲማ ለሰብ ወይ ሐክመ። አብ አሕዳር። ሕና ጀረብነ ጀርበ ሰከይ ምከሊ። ወአብዕረት ይትለባ እግሉ ግነጽ መት ሐዜኖ ፈረቅ ወዴና። አዘ ግረ አሎ አብ አሕዳር። እተ አካል ለእተ ተሐክሞ፣ ለእተ ትትገሶ፣ ለእተ ትትጃምዖ። እለ ምነ በስ ምነ እግርኩም ህጅል ፍርጅል ኩሉ ኩሉ ይተርፍ አነ። እግል እትዐለም ወእግል ሒከም ወእግል እስማዕ ወእግል እተንሰ። ግትትለቤ ቱ። አቤ። በርከት፣ በርከት። ሀሎ፣ መርሐባ፣ መርሐባ፣ መርሐባ በትምኔት። አብ ሕሴን ሰኒ ውዕላም ከፎ ሌኩም። አብ ስተረት ምሽክለት ከረ። አዳም ሐዝወ ህለው። ወቤት ለአቴ ሀለ ሕሻኩም ሐሰብኩም ርድኡና። ስብሓንላ ቃድር፣ ያ ለጢፍ፣ ያ ለጢፍ፣ ያ ለጢፍ። ያ መሀውን፣ ያ ረቢ ኖስከ ህሌከ ሀውን። ከአዘ ሚ ቱ በያ ሀላ? ከንደሙ ደሌኮ፣ ከደን ጸብጠ ናስ፣ ለዐድ እኩይ አትዓሬኩም እንዴ ቤለው፣ በእሰው ምስሎም ሕሻኩም ርድኡነ ሐሰብኩም። ስብሓንላ፣ ስብሓንላ። በስ ደሓን፣ ደሓን፣ ደሓን ትምኔተ ዘንት በስ ይትሻቀለ ውልጋር እሊ በስ ኖሽ ህሌኮ፣ ስከቡ ምኑ ብለከ ህሌኮ፣ በስ ያም ሽቁል ክለ ብዕድ ሌጠ ግቢ። ሰኒ፣ ሰኒ፣ አማነትኩም፣ አማነትኩም አብ ሕሴን ደሓን ወዐለየ። ደሓን፣ ደሓን እሊ በስ ፊናታት ይሐዘቱ ሀያ ደሓን ወዐልየ፣ ደሓን ወዐልየ። መርሐባ፣ መርሐባ። ስማዕ ያ፣ ስማዕ። አብ ያዳር። እንቱም እሊ ጀው ልሉሕ ሙሩጋም ህሌኩም እስክ ይጸራ፣ ምን እለ አካን አዋዕ ትትሐረክ። እንተ ወለ ክሜልከ እግል ጃቀፎት ወደባለሎት ናይ ማል ወመክሰብ ክም ከራይ ዲብ ሸረክ አትኢኩም። ሰምዐነ ሌከ? አደ እሊ መሻክል እንደ ይትባልሐ ምን እለ አካን ሐረከት አለብከ ብለከ ህሌኩ። መሓለት ለየ እንደ እንተ ድኖስከ ተአምር። ለይ እናስ ለይሄ ትል ዕምር እሊ ኮፈ ዲብ እሊታት ለቀብል። ምንኮር። ለከሜነ ኖስ። ሚት ዮም መሓለት ተለ ስብሓንላ። እሊ ኖሰ እምር ላይ ልናስ ናስ። ኩሉ ለእምር መጀሬቱ። ላኢላሃ ኢለላህ መሐመድ ረሱሉላህ። የው አነ ሚኢደ ዮም። የው አነ ሚኢደ ስብሓንላ ቃድር። እሊ ሼክ ሱቅ አክለጤኒ። ሼክ ሱቅ መገል፣ ያ ጀማዓ፣ አዑዙ ቢላህ ምን ሸይጣን ረጂም። የው አነ ሚኢደ። ሚኢደ ላኢላሃ ኢለላህ መሐመድ ረሱሉላህ። አላህ፣ ላኢላሃ ኢለላህ። ሼክ ሱቅ አክለጤኒ። እለ ነፈር ለዘባጣ ዘብ ሰባብ ካት እንደ ቤለው፣ ስዑድ ልፍረደ ጄሱ። ሚኢደ ገብእ። ሚኢደ ላኢላሃ ኢለላህ መሐመድ ረሱሉላህ። እለ ወደቀ ቤከ ስብሓንላህ። እለ ምን ተሐዘ ማዛ። ላኢላሃ ኢለላህ መሐመድ ረሱሉላህ። አነ ትለ መርሐባ። እዝ መፍጋር ለቡ። በለገ ተሐባ ምን። ላኢላሃ ኢለላህ መሐመድ ረሱሉላህ። ወሰብ። መጣካ፣ ሰናይ ደሓን መጣካ ይባል። መጣና። ሰናይ ደሓን መጣካ። መጣና። ሰናይ ደሓን መጣካ። ወላሂ ሚቱ ፎ ገመሉ ባዳ ሓንኮ ራሓ ዘጋካ። እሊ ሰጣይከ ማሻላ ወትባረከላ። አጫፋር ሐን ጣውለት ኢኮን፣ ያኒ ሕማር በሃሉ ማይ ሐብዖ ይከፍዮ ጣውለት። ሰነ ሌክ ሐዳር። አማንካቱ፣ አማንካቱ ሐዳር። ሕነ ዮም በስ መርገት ከሬና። ወሰናይ ደሐመጣ ከነግልከ ንጸበራና። እዛ ሐዳር። ሐዳር በስ አነ፣ ሕነ መርገት ኩርያም ሌና። ሕኩም ዳጋት ሐካምና። እሊ ሼክ ሱቅ አክላጤኒ፣ እግል መካስቡ እንደ ቤላ። እግልከ ወነና ወነፈር ኦራ አክሳርና። ነፈር ኦራ ተሐጋልናው። አዜ ረቢ ልባርከከ በስ ለመነገ ተፍግረና ምን ሐዳር። ሱብሓነላ ቃድር፣ ሱብሓነላ። አወል እንቱም ለምሽክለትኩም ሬከ ክሜን፣ ምህነት ኢ ምህነትኩም ዲባ አቴኩም። ሰማዕነ ሌከ ማሚ። ሐር ህዬ ለወንን፣ እት አክር ልትወነን። ወክእነ ናይከ ክሜን፣ ሐን ጣውለት ልትሓባእ ወልዳነን። አማንካ፣ በስ እታ ጠያ አማንካ ሰኒ ሌከ። ሕነ ሰኒ ሌከ በስ። ሕነ ሌከ በስ። ከጀነ። ከጀነ ወፈርሀነ። እግልከ ወእግል ዋልከ ወነነ። ወዘለ ሕነ ኖስና ትወነነ፣ ሱብሓነ። ደሐን፣ ደሐን፣ ደሐን በስ ምሽክለት ይኮን፣ ምሽክለት ይኮን፣ እዛ አኽረ የእክለ ምሽክለት። ጠዘ በስ ምትወደየ መስለከ፣ ቀናጠና ልሼከ ሱግ እንደነስአና፣ ለዓድ እሎም ኒጊስ። ወለብ ሰበብኩም ጃሪ ለሀለ ከሳይር ህዬ፣ እንቱም ትትሐሞሉ። መርሐባ፣ መርሐባ፣ ወላ ምሽክለት ህዬ፣ እንሻላ በስ እምባልሐ ወረቢ ሰዴና እባ። መርሐባ። ያ ጀማዐት አልኪር፣ ኢንውነን፣ ንትከምከም። እብ ሕበር ያኒ እግል ንትቀደም። ለወንን ልትወነን። ወተአኽር ህዬ እብ በህጀት ልዳነን። ሱብሓነላህ፣ አማንካት፣ አማንካት ወላሂ።